ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་རིག་འཛིན་སྒྲོལ་དཀར་སྔོན་ལ་གནས་ཚུལ་ཁག་ཆེ་ཀུན། ལ་དྭགས་དབུས་གཞུང་མངའ་སྡེ་ལེབ་ཊེ་ནན་ག་ཝར་ནར་ཨེ་སི་ཡོན་ཏན་ལས་ཁུངས་ལ་གླེ་དང་ཀར་གིལ་རྫོང་གཉིས་ཀའི་ནང་གྲ་སྒྲིག་ཆ་ཚང་ཡོད་མཁན་ནི་རེ་ཛི་ཌེན་ཤལ་སློབ་གྲྭ་གསར་བཞེངས་ཅོ་ཅེས་སི་སྤ་སྤེ་མཛད་དེ་ནོག། ལ་དྭགས་དབུས་གཞུང་མངའ་སྡེ་ཌི་བི་ཞི་ནལ་ཀ་མི་ཤི་ནར་སྭ་གཏ་བི་སྭ་སི་དང་ཟངས་དཀར་སབ་ཌི་བི་ཇན་ནི་གཟིགས་སྐོར་མཛད་དེ་ནོག། ལ་དྭགས་དབུས་གཞུང་མངའ་སྡེ་ཀ་མི་ཤི་ནར་སེ་ཀྲེ་ཊ་རི་དེ་རིང་སྒེར་རི་སློབ་གྲྭ་ཁང་གུན་ནི་ཕིས་སི་ཐོག་ག་གསལ་པོ་མཛད་དེ་ནོག། ཀ་ས་གནས་ཚུལ་ཀུན་ཞིབ་གསལ་མཛད་དེ་གཟིགས་ས་མཛད། ལ་དྭགས་དབུས་གཞུང་མངའ་སྡེ་གླེ་རྫོང་བློག་རེ་རེའི་ནང་རེ་ཛི་ཌེན་ཤལ་སློབ་གྲྭ་གཉིས་གཉིས་གསར་བཞེངས་ཅོ་ཅེས་སི་འཆར་གཞི་ཡོད་དེ་ནོག། ལ་དྭགས་སི་ནང་སློབ་ཕྲུག་ཀུན་ནི་གྲངས་ཀ་ཉུང་ཡོད་མཁན་དང་སློབ་གྲྭ་ཁང་ངི་ཚད་ཀུན་མ་སྐྱེད་ད་ལ་དྭགས་དབུས་གཞུང་མངའ་སྡེ་ལེབ་ཊེ་ནན་ག་ཝར་ནར་ཨར་ཀེ་མ་ཐུར་རིས་ཡོན་ཏན་ལས་ཁུངས་ལ་རྡ་ནི་བཟོ་དབྱིབས་ཚང་རིགས་ཡོད་མཁན་ལེ་བོ་ར་ཊི་རི་རྩལ་ཡངས་སི་ཐང་ངི་གྲ་སྒྲིག་ཡོད་མཁན་ནི་རེ་ཛི་ཌེན་ཤལ་སློབ་གྲྭ་གསར་བཞེངས་ཅོ་ཅེས་སི་སྤ་སྤེ་སྟན་ན་མཛད་དེ་ནོག། དག་ས་གླེ་དང་ཀར་གིལ་རྫོང་གཉིས་ཀའི་ནང་བསྡོམས་རེ་ཛི་ཌེན་ཤལ་སློབ་གྲྭ་20ཡོད་དེ་ནོག། ཡང་ཡོན་ཏན་ལས་ཁུངས་སི་རེ་ཛི་ཌེན་ཤལ་ཧོས་ཊེལ་20གསར་བཞེངས་ཅོ་ཅེས་སི་སྤ་སྤེ་ཡོད་དེ་ནོག། ཀ་རེ་ཛི་ཌེན་ཤལ་ཧོས་ཊེལ་གུན་ནི་ནང་གླེ་དང་ཀར་གིལ་རྫོང་གཉིས་ཀའི་འཛིན་གྲྭ་12པའི་སློབ་གྲྭ་36གི་སློབ་ཕྲུག་གུན་ནི་འདུག་སའི་གྲ་སྒྲིག་ཅོ་ཨིན་ན་ཡོད་དེ་ནོག། ཀོ་བིཌ་19ནི་ནད་ཡམས་དང་ལོག་ཌའུན་བོར་ཏེ་ཡོད་དུས་སྒེར་རི་སློབ་གྲྭ་ཁང་གུན་ནི་སྐུལ་ལི་ཕི་ལེན་ཅེས་སི་སྐོར་ལ་མི་མང་སི་ཐུགས་སྡེ་སྣ་ཚོགས་སི་ཨི་སྐོར་ལ་གསལ་པོ་ཅོ་དགོས་མོལ་ཏེ་ལ་དྭགས་དབུས་གཞུང་མངའ་སྡེ་ཡོན་ཏན་ལས་ཁུངས་ལ་ཁག་ཁུར་པ་ཐུགས་སྡེ་ཞུ་བ་ཕུལ་མཁན་བོའི་ལྡ་ནི་ཀ་ཨི་ཐོག་ག་ཡོན་ཏན་ལས་ཁུངས་སི་དཔོན་པོ་གུན་ནི་ལྟ་རྟོག་མཛད་དེ་སྟིང་ནེ་ཨི་སྐོར་བོ་གསལ་པོ་མཛད་དེ་ནོག། ཀ་བོ་ནང་བཞིན་ཀོ་བིཌ་19ནི་ནད་ཡམས་དང་ལོག་ཌའུན་ནི་སྐབས་སྒེར་རི་སློབ་གྲྭ་ཁང་གུན་ནི་ཊིའུ་ཤན་ཕིས་གཅིག་པོ་མ་གཏོགས་ལེན་ཅེས་མེད་ནོག། ཡང་སློབ་གྲྭ་སུ་ཞིག་ཡང་2020-21གི་རྒྱུན་ལོའི་རིང་ལ་སྐུལ་ཕི་མི་སྟག་ཅེས་ལོ་འཁོར་རི་ཕི་སློབ་གྲྭ་ཁང་གུན་བེད་དེ་སྟིང་ནེ་མ་གཏོགས་མི་ལེན་ཅེས། ཀ་སྒེར་རི་སློབ་གྲྭ་ཁང་གུན་ནི་རང་ངི་རེ་ཇིས་ཊྲེ་ཤན་ནི་དུས་ཚད་ལོག་ཌའུན་ནི་སྐབས་ཚར་ཏེ་ཡོད་དེ་རེ་ཇིས་ཊྲེ་ཤན་གུན་ལོག་ཌའུན་ཚར་ཚར་ཚུགས་པ་ཝེ་ལིཌ་ཐེབས་ཅེས། ཀ་སློབ་ཕྲུག་གུན་ལ་སྐུལ་ལི་ཕིས་ཨི་དུས་སྐབས་ཟུར་པའི་ནང་ཤལ་མ་ཐུབ་མཁན་གུན་ལ་ཨོན་ལའིན་ཨེ་ཇུ་ཀེ་ཤན་མེ་ཊི་རི་ཡལ་དང་ཀ་ལ་སིས་གུན་ཁག་ཅན་ཅོས་ཏེ་ཐོབ་བཅུག་དགོས་མོལ་ཏེ་བཀའ་སལ་ཏེ་ཡོད་དེ་ནོག། ཨི་བཀའ་སྤེལ་མཁན་བོའི་ཀ་སློབ་གྲྭ་ཁང་གུན་བེ་བེ་ཚུགས་པ་འཛིན་གྲྭ་གུན་འགོ་འཛུགས་ཆ་ཆ་ཚུགས་པ་ལག་ལེན་ཅོ་དགོས་ཟེར་ཏེ་བཀའ་སྤེལ་ཏེ་ཡོད་དེ་ནོག། ལ་དྭགས་དབུས་གཞུང་མངའ་སྡེ་ཌི་བི་ཞི་ནལ་ཀ་མི་ཤི་ནར་སྭ་གཏ་བི་སྭ་སི་དང་ཀར་གིལ་ལི་གཟིགས་སྐོར་དང་མཉམ་པོ་ཟངས་དཀར་སབ་ཌི་བི་ཇན་ནི་གཟིགས་སྐོར་མཛད་དེ་ནོག། ཨི་དུས་ཁོང་ང་དགའ་བསུ་ཞུ་ཅེས་སི་ཕི་ཡ་པ་དུམ་མི་ཧེ་ལི་པེཌ་ཀ་ཀར་གིལ་རང་སྐྱོང་ཚོགས་པའི་སྤྱི་འཐུས་ཀུན་དང་ཟངས་དཀར་རི་ཆོས་ཚོགས་སོ་སོའི་དབུ་སྐྱོང་ཀུན་བཞུགས་ཏེ་ཡོད་པིན། གཟིགས་སྐོར་རི་སྐབས་ཌི་བི་ཞི་ནལ་ཀ་མི་ཤི་ནར་མི་མང་སི་ཐུགས་སྡེ་ཀུན་དང་ཐུག་ག་མཛད་དེ་སྐལ་ལ་སྟོན་རྩ་ཀུན་ཉན་ན་མཛད་དེ་ནོག། ཡང་སྐལ་ལ་ཁ་ཅིག་ཏེ་ན་མ་ལ་སེལ་ལ་མཛད་དེ་ནོག། ཨི་དུས་ཌི་བི་ཞི་ནལ་ཀ་མི་ཤི་ནར་རིས་དཀར་ཆ་དགོན་པ་དང་ས་ནི་མཆོད་རྟེན་ནི་གནས་མཇལ་མཛད་དེ་སྟིང་ནེ་སབ་ཌི་བི་ཞན་ནི་ཟླ་ནི་དཔོན་པོ་ཀུན་ནི་ཚོགས་པ་ཞིག་འབོད་ད་མཛད་དེ་ནོག། ཨི་སྐབས་ཌི་བི་ཞི་ནལ་ཀ་མི་ཤི་ནར་རིས་སབ་ཌི་བི་ཞན་ནི་ཟླ་ནི་དཔོན་པོ་ཀུན་ལ་ས་ཆ་ཐག་རིང་དང་ཡུལ་དུས་ཡུན་རིང་ངི་ཕི་ཡ་ཆ་སྟེ་ལུས་མཁན་མི་མང་ཀུན་ལ་ཞབས་ཏོག་ཞུ་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། ཀོ་བིཌ་19ནི་ནད་ཡམས་མི་གདོང་ལེན་ཅོ་ཅེས་སི་ནང་ལ་དྭགས་པུ་ལིས་སི་ཕྲོན་ཊ་ལའིན་ཝོ་རི་ཡར་རི་ཚུལ་ལ་མདུན་ལ་བིང་སྟེ་ཕྱག་ལས་གང་ཅན་མཛད་མཁན་བོ་བསྟོད་ད་མཛད་དེ་ཅིག་ལ་དྭགས་ཕན་བདེ་ཚོགས་པའི་དྲུང་སྤྱི་ཚེ་དབང་རྒྱ་མཚོས་དེ་རིང་ལ་དྭགས་དབུས་གཞུང་མངའ་སྡེ་ཨིན་སྤེག་ཊར་ཇེ་ནེ་རལ་ཨོཕ་པོ་ལིས་ས་ཏིཤ་ཁན་ཌ་རེ་དང་ཐུག་ག་མཛད་དེ་པྲོ་ཊེག་ཊིབ་ཀིཊ་10དང་ཧེན་ཌ་སེ་ནི་ཊའི་ཟར་ཀུན་ཁོང་ངི་ཕྱག་ག་སྟད་ད་མཛད་དེ་ནོག། ཨི་སྐབས་ཨིན་སྤེག་ཊར་ཇེ་ནེ་རལ་ཨོཕ་པོ་ལིས་སི་ལ་དྭགས་ཕན་བདེ་ཚོགས་པའི་རོགས་མཛད་མཁན་བོ་བསྟོད་ད་མཛད་དེ་ཅིག་ཨི་ཙོགས་སི་རོགས་ཀུན་ཕྱིན་ཆད་ལའང་མཛད་དེ་བཞུགས་ཤེས་སི་རེ་བ་བོར་ར་མཛད་དེ་ནོག། སོ་སོ་རང་ཐད་དི་ཚུལ་ལ་ཕྱག་ལས་མཛད་མཁན་པྲ་གྱ་ཁམས་བདེ་ལས་ཁུངས་མདུན་ལ་བིང་སྟེ་ཕྱག་ལས་མཛད་མཁན་ཀུན་ལ་དགོས་ཏེ་བཏང་ཅེས་སི་ཕི་ཡ་གཞུང་ཚིགས་གྲ་སྒྲིག་པའི་ PPE ཀིཊ་ཀུན་སྟད་ད་མཛད་དེ་ནོག། ཨི་PPE ཀིཊ་ཀུན་ཨིན་ཌི་ཡ་ཨེར་ཕོར་སི་གནམ་གྲུ་བརྒྱུད་དེ་གླེ་ཁྱོངས་ཏེ་ཨིན་པིན། དུ་བུག་གི་བློག་ཌེ་ཝེ་ལོབ་མེན་ཊ་ཁྲི་པ་དཀོན་མཆོག་ཕུན་ཚོགས་ཀྱི་ཕྱོགས་ནེ་འབྱོར་མཁན་གསར་སྤེལ་ལི་གི་ཞིག་ནང་བཞིན་དེ་རིང་ཌེ་ར་ལྡུན་ནེ་གླེ་དགེ་སློང་བཙུན་མ་སློབ་ཕྲུག་བསྡོམས་མི་འདྲ་18གླེ་སླེབས་ཏེ་སྟིང་ནེ་གླེ་ཤ་ཆུ་ཀུལ་བླ་བྲང་དང་འཛིན་སྐྱོང་ངི་བཞུགས་ཞང་ངི་ནང་ཤ་ཆུ་ཀུལ་དགོན་པའི་སློབ་དཔོན་གཙོས་པའི་དགོན་པའི་དགེ་འདུན་པ་ཀུན་ནིས་གྲ་སྒྲིག་མཛད་དེ་ནོག། ཏེ་ན་ཙོགས་ལ་ཞག་མ་14ཀོ་རན་ཊའིན་ལ་དུག་སྟེ་ཡོད་དུས་སློབ་ཕྲུག་12ལ་ལ་ལོག་ཀུན་ཕན་མཐུན་འབྲེལ་ཚོགས་པའི་ཁྲི་པ་རྡོ་རྗེ་དངོས་གྲུབ་དང་མེམ་བར་ཀུན་ནིས་ལྟ་རྟོག་མཛད་དེ་ནོག། ཡང་དེ་རིང་ཨི་སློབ་ཕྲུག་ཀུན་ཀོ་རན་ཊའིན་ནི་དུས་ཚད་ཚང་སྟེ་སྟིང་ནེ་རང་རང་ཁང་པ་ལམ་བཅུག་གི་སྐབས་འཛིན་སྐྱོང་དཀོན་མཆོག་བསྟན་འཛིན་དང་དུར་བུག་གི་SDM ཕ་མ་ཀུན་ནིས་ལ་ལོག་ཀུན་ཕན་མཐུན་འབྲེལ་ཚོགས་པ་ཨི་ཙོགས་སི་གྲ་སྒྲིག་མཛད་ཅེས་པོ་བསྟོད་ད་མཛད་དེ་ནོག། ཨིན་ན་ཙོགས་ལ་ཨི་སློབ་ཕྲུག་ཀུན་ནི་ཕ་མ་ཀུན་ནིས་ཞག་མ་14ཀོ་རན་ཊའིན་ལ་བོར་དུས་དུག་ས་དང་དོན་ཏང་གྲ་སྒྲིག་མཛད་ཅེས་པོ་ལ་ལོག་ མཐུན་འབྲེལ་ཚོགས་པ་སྟོར་མཛད་ཐོག་ཡང་ཕ་མ་ཀུན་ནིས་འི་སློབ་ཕྲུག་ཀུན་ལ་དྭགས་ལ་ཁྱོང་ཅེས་དང་དགོས་འདོམས་མི་གྲ་སྒྲིག་ཀུན་ཅོ་ཅེས་པ་འཛིན་སྐྱོང་དཀོན་མཆོག་བསྟན་འཛིན་དྲང་རྩེ་སྤྱི་འཐུས་བཀྲ་ཤིས་ཡག་རྩེ་དང་དུལ་བུག་ཨེས་ཌི་ཨེམ་རིག་འཛིན་དཔལ་འབར་ཀུན་ལ་སྟོད་ད་མཛད་དེ་ནོག། ཞག་མ་11 ཧོམ་ཀོ་རན་ཊའིན་པོ་ཨ་ནི་ཇམ་མུ་ཨེན་ཀྲང་ལ་ལོག་དུལ་བུག་མགོ་ལོག་གི་དེ་ནས་ཇམ་མུ་ནས་ཀྱི་སློབ་ཕྲུག་ཚང་མ་དེ་ནས་ང་ཅག་ལ་ལོག་ཀུན་ཕན་མཐུན་འབྲེལ་ཚོགས་པས་དེ་ནས་ལས་རུ་ཞག་མ་14འི་གྲ་སྒྲིག་པོ་ང་ཅག་བཞུགས་སའི་གྲ་སྒྲིག་དང་འདོན་ཐང་དང་ཅི་ས་ཐོག་ནས་ཞག་མ་14འི་ང་ཅག་ག་གྲ་སྒྲིག་ཅན་ཅན་ཡིན། དེ་ནས་དེ་སོང་པ་དེ་ནས་ང་དང་ཞག་མ་14ཚང་སེ་རྟིང་མཇུག་ལ་སྤོན་བཞག་པིན། དེ་ནས་ཞག་མ་14ན་ངའི་ལ་ལོག་ཀུན་ཕན་མཐུན་འབྲེལ་ཚོགས་པའི་ཕྱོགས་ནས་ངེད་ཅག་སློབ་ཕྲུག་ཚང་མ་ཁམས་བདེ་མ་དྲང་པོ་རང་མཉམ་པོ་དེ་ནས་འི་ཀ་བཞུགས་ཏེ་ནོག། ཁམས་བདེ་དྲང་པོ་རང་མཉམ་པོ་དེ་ནས་དེ་རིང་ང་དང་རང་ཡུལ་ལས་ན་དེ་ནས་རང་རང་ཁང་པའི་ནང་སྐྱོད་ཅེས་སི་དེ་རིང་ང་དང་ཨ་ཁེ་རི་བཞག་པོ་ནོག། ཚང་མ་ཁམས་བདེ་དྲང་པོ་ཡོད་ཅེས་ཟེར་བ་ནི་ད་ཅི་ཧེ་རེ། ཁོང་བོད་པའི་ཚོགས་པའི་ཁྲི་པ་ཨ་ཞང་ལ་རྡོ་རྗེ་འོས་ཐོབ་ནང་གཏོགས་པའི་དེ་ནས་གཞན་ལ་སེལ་པ་ཚང་མ་དེ་ནས་ངའི་ཚང་མའི་ཕྱོགས་ནས་སྙིང་པོའི་གཏིང་ནས་ཐུགས་རྗེ་ཆེ་མ་བཀའ་དྲིན་ཆེ། འུ་ཅོག་ཉེ་ས་རང་ནས་དུས་ཟུར་པོ་ནང་པ་ཕྱག་ལས་མཛད་ཅེས་འུ་ཅོག་དུས་ཟུར་པོ་ནང་པ། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་ཟངས་དཀར་རི་དོན་གཅོད་སྐོར་འཛིན་སྐྱོང་ཕུན་ཚོགས་བཀྲ་ཤིས་ལ་དྭགས་ས་ནས་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལི་མཚན་ནི་ཀ་དྲན་སྐུལ་ལི་ཞུ་ཤོག་ཅིག་ཕུལ་ཏེ་2019འི་པར་ལི་མེན་ཊི་འདེམས་བསྐོའི་སྐབས་རྒྱ་གར་གཞུང་ངི་ཨེས་ཊི་ཀ་མི་ཤན་ནི་ཁྲི་པ་གཞོན་པ་ཟུར་པ་བླ་མ་ཆོས་འཕེལ་བཟོད་པའི་དབུ་བཞུགས་སི་ནང་ཟངས་དཀར་རི་ནང་ཀོ་ཨོར་ཌི་ནེ་ཤན་ཀ་མི་ཊི་བཙུགས་ཏེ་གྲོས་བསྡུར་ཆ་མཁན་དང་ཚང་མ་བློ་མཐུན་སྐྱོད་དེ་རིས་ཐོས་པ་གཅིག་གཅིག་ག་ཕྱོགས་སྐྱོར་ཅོ་མཁན་དང་བྷ་ར་ཏི་ཡ་ཇན་ཏ་པར་ཊི་ཟངས་དཀར་རི་འཐུས་མི་ཀུན་ནི་ཟངས་དཀར་ལ་རྫོང་ཁག་ཚད་མགྱོགས་པ་བཏང་ཅེས་ཨིན་ཟེར་ཏེ་མི་མང་ཀུན་ལ་བི་ཇེ་པི་ཡ་ཕྱོགས་སྐྱོར་ཅོ་ཅེས་སི་ཞུ་བ་ཕུལ་མཁན་དང་མེམ་བར་པར་ལི་མེན་ཊི་འདེམས་བསྐོའི་ནང་དྲང་པོ་ལུས་ཏེ་སྟིང་ན་དག་ས་ཚུགས་པ་ཟངས་དཀར་རི་གཟིགས་སྐོར་ལ་མ་སྐྱོད་ད་ཨིན་ནོག་མོལ་ཏོག་ད་ལོ་མགྱོགས་པ་ཟངས་དཀར་རི་གཟིགས་སྐོར་མཛད་དགོས་མོལ་ཏེ་ནོག། སྲིད་གཞུང་ངི་ཀོ་བིཌ་19ནི་ནད་ཡམས་དང་འབྲེལ་ཏེ་ཡུལ་ལི་ནང་དག་ས་ཚུགས་པའི་ནད་པ་60490་བརྒལ་ཏེ་ནོག། སྲིད་གཞུང་ཁམས་བདེ་བློན་ཁུངས་སི་མགྲིན་ཚབ་པའི་བཤད་མཁན་ནང་བཞིན་ཡུལ་ལི་ནང་ཀོ་བིཌ་19ནི་ནད་པ་རྒྱལ་མཁན་ཀུན་ནི་གྲངས་ཀ་མང་སོང་སྟེ་141་སོང་སྟེ་ནོག། 60,490 people recover हो गए हैं और उसके साथ ही जो हमारा रिकवरी रेट 7.1% करीब मार्च में था और आज हम देख रहे हैं कि फील्ड में एफर्ट्स करने की वजह से वह लॉकडाउन के इस प्रेजेंट टाइम में बढ़कर 41.61% हो चुका है। हमारा fatality rate is one among the lowest in the world और वह 3.3% से घटते हुए अब करीब 2.87% हो चुका है। མདང་ཆུ་ཤོད་ཡོག་མའི་ནང་ལ་དྭགས་སི་མེམ་བར་པར་ལི་མེན་འཇམ་དབྱངས་ཚེ་རིང་རྣམ་རྒྱལ་ལི་ལ་དྭགས་དབུས་གཞུང་མངའ་སྡེ་གོ་མའི་ཀོ་བིཌ་19་ཊེ་སི་ཊིང་ལེ་བོ་ར་ཊོ་རི་འགོ་འཛུགས་རྟེན་འབྲེལ་མཛད་དེ་ནོག། འི་སྐབས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་ཡང་བཞུགས་ཏེ་ཡོད་པིན། འི་ཊེ་སི་ཊིང་ལེ་བོ་ར་ཊོ་རི་བརྒྱུད་དེ་ཨེཆ་ཨའི་ཝི། ཊི་བི། སུའིན་ཕླུ་དང་ཧེ་པ་ཊའི་ཊིས། ཀེན་སར་དང་ཇེ་ནེ་ཊིག་ཌི་ཟིས་ཀུན་ནི་ཕིའང་ཕྱིན་ཆད་ལ་བརྟག་དཔྱད་དེ་ཕིའ་བཀོལ་ཅེས་ཨིན་ནོག། ལ་དྭགས་ནང་པའི་ཚོགས་འདུའི་ཁྲི་པ་པི་ཊི་ཀུན་བཟང་ངི་དབུ་མཛད་དེ་དུས་བདེ་ཞིག་དེ་རིང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ། དབུས་གཞུང་མངའ་སྡེ་ཀ་མི་ཤི་ནར་སེཀ་རེ་ཊ་རི་རིག་འཛིན་བསམ་འཕེལ་དང་ཨའི་ཇི་པི་ས་ཏིཤ་ཁན་ཌ་རི་དང་ཐུག་པ་མཛད་དེ་ལ་དྭགས་དབུས་གཞུང་མངའ་སྡེ་ལེབ་ཊེ་ནེན་ཊ་ག་ཝར་ནར་ཨར་ཀེ་མ་ཐུར་རི་མཚན་ནི་ཀ་ཕྱག་བྲིས་ཤིག་འབྲི་མཁན་ནི་ནང་ཞུ་ཤོག་ཅིག་ཕུལ་ཏེ་ཁོང་ང་ཕྱག་བྲིས་ཕུལ་ཏེ་སབ་ཨིན་སྤེག་ཊར་རི་སྦྱོང་བརྡར་ལེན་ནིན་ཡོད་མཁན་དང་ལ་དྭགས་དབུས་གཞུང་མངའ་སྡེའི་གཞུང་ངི་ལས་བྱེད་པ་ཇམ་མུ་ཁ་ཆུལ་དབུས་གཞུང་ངི་ནང་སྐོས་ཏེ་ཡོད་མཁན་ཀུན་མགྱོགས་པ་ལ་དྭགས་ལ་སྤོ་བཅུག་དགོས་མོལ་ཏེ་འདོད་དོན་ཤུགས་ཅན་ཅོ་མཛད་དེ་ནོག། འི་འདོད་དོན་ཀུན་ཉན་ན་མཛད་དེ་ཅིག་ཁོང་ཀུན་ནིས་འི་འདོད་དོན་བོ་མགྱོགས་པ་ཇམ་མུ་ཁ་ཆུལ་དབུས་གཞུང་མངའ་སྡེའི་འབྲེལ་ཡོད་དཔོན་པོ་ཀུན་ནི་མདུན་ལ་བོར་ཨིན་མོལ་ཏེ་བློ་འཁེལ་ཕུལ་ལ་མཛད་དེ་ནོག། འི་དུས་དུས་བདེ་ཨའི་ཇི་པི་དང་ཐུག་པ་མཛད་དེ་ལ་དྭགས་པུ་ལིས་བཙུགས་པ་མཛད་ཅེས་པོ་ལ་དྭགས་སི་མི་མང་སི་ཚབ་མཛད་དེ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ཅིག་ཇམ་མུ་ཁ་ཆུལ་ལི་པུ་ལིས་ལ་དྭགས་པུ་ལིས་སི་ནང་བསྒྱུར་ཅེས་པོ་ལ་དྭགས་པ་ཀུན་ནི་ཕིའ་ཤར་རབ་སི་ནང་སྤེལ་ལུས་ཤེས་སི་དུས་སྐབས་ཤིག་ཨིན་ནོག་མོལ་ལ་མཛད་དེ་ཅིག་ལ་དྭགས་པུ་ལིས་སི་མི་མང་ཀུན་དང་འབྲེལ་བདེ་མོ་བོར་ཏེ་མི་མང་སི་རེ་འདོད་ཀུན་འགྲུབ་བཅུག་ཅེས་སི་རེ་བ་མངོན་བཅུག་ག་མཛད་དེ་ནོག། རྫོང་ངི་ཀོང་རེས་ཀ་མི་ཊི་ཇམ་མུ་ཁ་ཆུལ་ལི་མིང་སྤོས་ཏེ་ལ་དྭགས་པུ་ལིས་བོར་ཅེས་པོ་ཐད་པོ་མངོན་བཅུག་གིན་ཅིག་འི་བོ་ལ་དྭགས་ཡོངས་སི་མི་མང་སི་ཕིའ་ལ་དྭགས་ལ་རང་ལོ་གོ་སོ་མ་ཡོད་མཁན་ནི་པུ་ལིས་ཡོད་ཅེས་པོ་ཤར་རབ་སི་ནང་སྤེལ་ལུས་ཤེས་ཅན་ཨིན་ནོག་མོལ་ལེན་ཅིག་པུ་ལིས་སི་དཔོན་པོ་དང་ཁྱོག་ཐོང་ཚང་མ་ལ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ཨིན་ནོག། གསར་སྤེལ་ལི་གེ་ཞིག་ནང་བཞིན་རྫོང་ངི་ཀོང་རེས་ཀ་མི་ཊི་ལ་དྭགས་པུ་ལིས་སི་མི་མང་ཀུན་ལ་འབྲེལ་ཏེ་འབྲེལ་བདེ་མོ་བོར་ཏེ་མི་མང་སི་རེ་འདོད་ཀུན་འགྲུབ་བཅུག་ཅེས་སི་རེ་བ་མངོན་བཅུག་ག་མཛད་དེ་ནོག། གཙོ་གཞུང་ངི་བློན་པོ་གི་རི་རཱཇ་སིང་ངིས་ཉ་པ་གུན་ནི་ཡོང་སྒོ་མ་སྐྱེ་ཅེས་སི་ཕི་ཡ་གཞུང་ངི་ཉ་པ་གུན་ལ་ཅི་ས་གང་ཐོག་ནེ་རོགས་མཛད་ཅེས་ཨིན་མོལ་ལ་མཛད་དེ་ནོག། मछुआरों में जो रिस्क है, वो रिस्क है कि जब समुद्र में जाते हैं, मछली देखते देखते उन्हें पता नहीं चलता है कहाँ मछली है। ये इंफॉर्मेशन भी हम देंगे टेक्नोलॉजी से कि आप उधर नहीं, इधर जाएं, मछली वहाँ मिलेगा। कभी कभी टेक्नोलॉजी, इंफॉर्मेशन के अभाव में 200 माइल से बढ़ जाते हैं, जिसके कारण कभी पाकिस्तान के जेलों में, कभी लंका के जेलों में, कहीं अन्य जगह। तो हम उसके कारण उन्हें टेक्नोलॉजी भी दे रहे हैं। གཙོ་གཞུང་ངི་ལུང་བསྟན་དང་འཕྲིན་སྐྱེལ་ལི་སྐོར་བློན་པོ་པྲ་ཀཱཤ་ཇཱ་ཝྲེ་ཀར་རིས་ཀོང་རེས་སི་འགོ་སྐྱོང་ར་ཧུལ་གྷན་དྷི་སྐྱོན་བརྗོད་མཛད་དེ་ཅིག་འི་དུས་སྐབས་ཟུར་པའི་ནང་ཡུལ་གང་པོའི་ཀོ་བིཌ་19ནི་ནད་ཡམས་མི་གདོང་ལེན་ཆེན་མོ་མཛད་དེ་ཅིག་ནང་ཡོད་དེ་ནོག། ཨིན་ནའང་ཀོང་རེས་སི་འི་དུས་སྐབས་པའི་ནང་སྲིད་རྩེན་ཅིག་ནང་ཡོད་ནོག་མོལ་ལ་མཛད་དེ་ནོག། देश आपदा से लड़ रहा है, कोरोना के महामारी के आपदा के सामने लड़ रहा है। कांग्रेस ऐसे समय भी राजनीति करने से बाज नहीं आ रही है। मुझे आश्चर्य होता है, जब लॉकडाउन लगा, तब कांग्रेस ने हाय तौबा मचाया कि लॉकडाउन क्यों लगाया, पूरे देश भर में क्यों लगाया, अर्थव्यवस्था तबाह हो जाएगी। यानी जब लगा तो भी विरोध किया, अब अगर उठ रहा है तो उसका भी विरोध करेंगे। གཙོ་གཞུང་བློན་པོ་པྲ་ཀཱཤ་ཇཱ་ཝྲེ་ཀར་རིས་རྒྱ་གར་རིས་ཀོ་བིཌ་19ནི་ནད་ཡམས་མི་གདོང་ལེན་ཅོན་ཅིག་ཡོད་ཁན་བོའི་ཀ་འཇིག་རྟེན་གང་པོའི་བསྟོད་ད་མཛད་དེ་ཅིག་ནང་ཡིན་ནོག། ཨིན་ནའང་ཀོང་རེས་སི་འི་ཐོག་ཨང་སྲིད་རྩེ་ཅེས་སི་ནང་ཞུན་ཏེ་ཡོད་དེ་ནོག་མོལ་ལ་མཛད་དེ་ནོག། रेलवे गाड़ियों से 45 लाख मजदूर अपने अपने घर लौट गए हैं। ये बहुत बड़ा ऐतिहासिक काम है। यूपी, कर्नाटक भारतीय जनता पार्टी के दोनों राज्य हैं, उन्होंने तो कैश ट्रांसफर किया, जो भी मजदूर आता है उसको भी पैसा देते हैं। कांग्रेस के किस राज्य में दे रहे हैं? मैं इस पर तू तू मैं मैं नहीं करना चाहता, क्योंकि ये राष्ट्रीय आपदा का काल है। སྟིང་མཇུག་གི་ཀ་ནེ་སུལ་ཁག་ཆེ་གུན་ཡང་ལན་ཅིག་སན་ན་མཛད། ལ་དྭགས་དབུས་གཞུང་མངའ་སྡེའི་ལེབ་ཊེ་ནེན་ག་ཝར་ནར་རིས་ཡོན་ཏན་ལས་ཁུངས་ལ་གླེ་དང་ཀར་གིལ་རྫོང་གཉིས་ཀའི་ནང་གྲ་སྒྲིག་ཆ་ཚང་ཡོད་ཁན་ནི་རེ་ཛི་ཌེན་ཤལ་སློབ་གྲྭ་གསར་བཞེངས་ཅོ་ཅེས་སི་སྤ་སྟེ་མཛད་དེ་ནོག། ལ་དྭགས་དབུས་གཞུང་མངའ་སྡེའི་ཌི་བི་ཞ་ནལ་ཀ་མི་ཤ་ནར་སྭ་གཏ་བིས་ཝཱས་སི་དང་ཟངས་དཀར་སབ་ཌི་བི་ཞན་ནི་གཟིགས་སྐོར་མཛད་དེ་ནོག། ལ་དྭགས་དབུས་གཞུང་མངའ་སྡེའི་ཀ་མི་ཤ་ནར་སེཀ་རེ་ཊ་རི་དེ་རིང་རྒྱ་གར་རི་སྒེར་རི་སློབ་གྲྭ་ཁང་གུན་ནི་ཕིས་སི་ཐོག་ག་གསལ་པོ་མཛད་དེ་ནོག། ཨིན་ནའོ་དང་མཉམ་པོ་དེ་རིང་ནེ་སུལ་དོན་ང་དགོངས་པ་སལ་ལ་མཛད། ཇུ་ལེ།